ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܗܘܐ ܥܡܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ ܐܝܟܐ ܕܝܬܘܢ. ܒܬ ܐܬܚ ܩܐܠܘܟܘܢ ܒܚܕܐ ܚܠܩܬܐ ܚܕܬܐ ܕܚܕܒܫܒܐ ܩܕܡܝܐ ܕܒܬܪ ܣܘܠܩܐ، ܗܘ ܕܝܠܗ ܒܬܪ ܣܘܠܩܐ ܕܡܪܢ، ܘܥܘܢܝܬܐ ܕܩܢܟܐ ܝܠܗ ܒܩܠ ܣܗܕ̈ܐ ܒܪܝܟܐ، ܘܗܕܟܐ ܝܠܗ ܩܠܗ: ܡܪܝܐ ܐܡܠܟ ܒܘܬ ܐܪܥܐ، ܡܪܢ ܡܫܝܚܐ ܕܐܡܠܟ ܘܐܬܝܩܪ ܒܘܬ ܐܪܥܐ ܟܠܗ، ܟܝܢܐ ܫܝܛܐ ܕܒܝܬ ܐܕܡ، ܗܡܙܝܚܢ ܠܗ ܪܘܚܢܐ، ܢܟܕܐ ܟܝܢܢ ܚܠܫܐ، ܒܘܪܓܢܣܢ ܕܗܘܐ ܡܠܟܐ ܘܐܣܬܠܩ ܒܫܘܒܚܐ ܠܫܡܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܨܠܝܒܐ ܕܡܫܝܚܐ ܩܛܠܐ ܠܗ ܚܛܝܬܐ، ܩܛܠܐ ܠܗ ܟܝܢܢ، ܘܐܬܗܪ ܟܢܫܐ ܕܚܙܝܐ ܒܣܚܘܬܐ ܕܒܪܫ ܩܝܣܐ، ܕܣܓܕ ܠܗ 200 ܣܢܝܢ، ܓܒܪܐ ܕܬܠܝ ܒܙܩܝܦܐ ܠܣܛܢܐ ܘܡܘܬܐ ܡܚܒܠܢܐ. ܐܡܝܢ. ܚܪܬܐ ܐܘܢܓܠܝܘܢ ܕܡܪܩܘܣ ܝܠܗ ܩܦܠܐܘܢ 2 ܗܠ ܫܘܠܡܐ ܕܝܗ. ܚܪܬܐ ܐܝܬܠܢ ܥܘܢܝܬܐ ܕܐܘܢܓܠܝܘܢ ܡܢܕܪܫ، ܩܠܐ ܕܣܗܕ̈ܐ ܒܪܝܟܐ، ܘܗܕܟܐ ܟܐ ܦܝܫܐ ܙܡܝܪܬܐ ܐܝܟ ܕܗܘ ܩܠܐ ܕܙܡܝܪܐ ܪܫ ܩܠܐ ܝܘܚ ܕܩܘܠܠ ܕܙܡܝܪܐ ܠܢ. ܚܕܘܬܐ ܒܟܠ ܐܪܥܐ، ܒܝܘܡܐ ܕܐܣܬܠܩ ܒܪ ܡܠܟܐ ܫܡܝܢܐ، ܒܫܘܒܚܐ ܠܘܬ ܐܒܘܗ، ܚܕܘܬܐ ܗܘܬ ܒܫܡܝܐ، ܘܟܪܝܘܬܐ ܒܝܬ ܬܠܡܝ̈ܕܐ. ܩܠܐ ܕܥܝܪ̈ܐ ܕܡܝܒܝܢ ܘܘ، ܒܫܝܦܘܪ̈ܐ ܪ̈ܘܚܢܝܐ ܕܦܢܐ ܠܗ ܝܪܬܐ ܠܒܝܬ ܐܒܘܗ. ܘܚܪܬܐ ܫܘܒܚܐ ܗܪ ܒܕܗܘ ܩܠܐ ܝܠܗ. ܚܪܬܐ ܥܘܢܝܬܐ ܕܪ̈ܙܐ ܡܢܕܪܫ ܒܣܗܕ̈ܐ ܒܪܝܟܐ. ܩܡܘܕܝ ܝܠܗ ܒܐܬܝܐ ܣܗܕ̈ܐ ܒܪܝܟܐ ܐܚܘܢܘ̈ܬܝ؟ ܚܙܝܬܘܢ ܣܒܒ ܩܪܒܘܢܐ ܝܘܚ ܡܢ ܫܒܘܥܐ ܕܦܢܛܩܘܣܛܐ ܕܝܠܗ ܫܒܘܥܐ ܕܫܠܝܚ̈ܐ ܕܫܪܘܝܐ ܝܠܗ ܥܕܬܐ، ܚܝܘܬܐ ܕܡܟܪܙܬܐ ܘܣܗܕܘܬܐ ܘܝܗܒܠܬܐ ܕܕܡܐ ܕܩܕܠܐ ܒܘܬ ܚܛܪ ܕܫܡܐ ܕܡܫܝܚܐ ܘܡܠܬܐ ܕܝܗ ܘܡܟܪܙܬܐ. ܡܢ ܗܕܟܐ ܡܗܕܘܪܐ ܝܠܗ ܥܕܬܐ ܠܐܟܐ ܒܨܠܘ̈ܬܐ ܘܥܘܢܝ̈ܬܐ ܕܗܘܚ ܚܐܨܪ ܐܘܦ ܐܚܢܢ ܡܢ ܒܬܪ ܣܘܠܩܐ ܕܡܪܢ، ܕܩܘܒܠ ܠܗܘܢ ܬܠܡܝ̈ܕܐ ܪܘܚܐ ܕܩܘܕܫܐ ܘܫܘܪܐ ܠܗ ܦܘܠܚܢܐ ܕܥܕܬܐ ܕܡܟܪܙܬܐ ܘܣܗܕܘܬܐ ܘܓܘܢܓܪܐ ܒܘܬ ܚܛܪ ܕܡܠܬܐ ܕܐܠܗܐ، ܩܐ ܦܘܪܩܢܐ ܕܓܢܬ̈ܐ. ܡܢ ܗܕܟܐ ܒܚܙܝܬܘܢ ܪܒܐ ܒܐܬܝܐ ܝܠܗ ܩܠܐ ܕܣܗܕ̈ܐ ܒܪܝܟܐ. ܗܠܒܬ ܠܐ ܝܘܢ ܐܡܪܢ ܓܘ ܫܒܘܥܐ ܕܫܠܝܚ̈ܐ ܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܢܘܗܪܐ ܥܠ ܫܒܘܥܐ ܕܫܠܝܚ̈ܐ، ܡܘ ܝܠܗ ܡܥܢܝܐ، ܩܡܘ ܝܠܗ ܨܘܡܐ ܕܫܠܝܚ̈ܐ، ܠܐ ܝܠܗ ܐܚܟܝ ܫܒܘܥܐ ܕܫܠܝܚ̈ܐ. ܝܠܗ ܨܘܡܐ ܕܫܠܝܚ̈ܐ، ܨܘܡܐ ܫܪܘܝܐ ܝܠܗ، ܨܘܡܐ ܕܫܠܝܚ̈ܐ ܫܪܘܝܐ ܝܠܗ. ܘܩܡܘ؟ ܣܒܒ ܠܗܡܙܡܬܐ ܕܡܪܢ ܕܐܡܝܪܐ ܠܗ، ܐܡܝܪܗ ܦܫܩܝ ܠܗ ܚܬܢܐ ܡܢܝܗܝ، ܗܝ ܥܕܢܐ ܒܬ ܨܝܡܝ. ܘܬܠܡܝ̈ܕܐ ܨܝܡ ܠܗܘܢ ܘܫܘܪܐ ܠܗܘܢ ܡܟܪܘܙܐ ܘܩܘܒܠ ܠܗܘܢ ܓܘܢܓܪܐ، ܐܝܟ ܡܪܝ ܦܘܠܘܣ ܡܕܟܘܪܐ، ܐܡܪ ܪܒܐ ܓܗ̈ܐ ܒܨܘܡܐ. ܬܠܡܝ̈ܕܐ ܒܚܙܝܐ ܝܘܚ ܒܨܝܡܐ ܝܢܐ ܘܡܬܘܝܐ ܐܝܕܬ̈ܐ، ܐܡܪܐ ܒܕܗܝ ܥܕܢܐ ܨܘܡܐ ܝܗܘܐ. So ܒܝܕܥܝܐ ܝܘܚ ܐܘܦ ܐܚܢܢ ܓܪܓ ܕܡܚ ܐܠܗ، ܐܢ ܡܪܢ ܐܡܝܪܗ ܒܬ ܨܝܡܝ، ܝܥܢܝ ܐܘܦ ܩܠܢ ܐܘܦ ܐܚܢܢ ܓܪܓ ܨܝܡܚ. ܠܐ ܐܬܚ ܐܡܪܝ ܨܘܡܐ ܕܪܙܝ ܘܐܢܝ ܡܢܕܝܢ̈ܐ ܕܝܬܘܢ، ܕܝܬܚ ܒܫܡܥܐ ܐܕܝܘܡ ܝܘܡܐ، ܒܣ ܩܕ ܗܘ ܠܐ ܨܐܡ، ܗܘ ܦܪܨܘܦܐ ܕܝܐܡܪ ܨܘܡܐ ܕܪܙܝ، ܩܕ ܗܘ ܠܐ ܨܐܡ، ܠܐ ܝܠܗ ܫܒܩ ܐܚܪܢܐ ܒܥܝ ܨܝܡܝ. ܘܠ ܕܗܘ ܒܪܢܫܐ ܕܗܘܐ ܬܘܪ ܩܠܐ. ܗܘ ܒܥܝ ܨܐܡ، ܨܐܡ ܐܚܘܢܘ̈ܬܝ، ܒܘܫ ܨܦܝܝ ܝܠܗ ܦܠܛܚ ܡܢ ܕܐܗܐ ܥܠܡܐ ܐܚܢܢ ܨܝܡܐ، ܘܦܠܫܐ ܪܘܚܢܝܐ ܡܢ ܒܐܟܠܐ ܘܒܫܬܝܐ ܘܡܚܝܐ ܠܢ ܚܕ heart attack ܡܢ ܕܗܝ cholesterol ܡܣܩܠܐ ܗܠ ܩܕܠܐ. So ܨܘܡܘܢ، ܨܦܝܝ ܝܠܗ ܩܐ ܪܘܚܐ ܘܓܢܐ ܘܦܓܪܐ. ܣܪܝܩܘ ܨܘܡܐ ܕܡܢ ܠܚܡܐ، ܐܠܐ ܗܘܐ ܡܢ ܒܝܫܬܐ. ܒܛܝܠܐ ܝܠܗ ܨܘܡܐ ܕܡܢ ܠܚܡܐ. So ܡܢ ܗܕܟܐ ܣܢܝܩܐ ܝܘܚ ܨܝܡܚ ܪܘܚܢܐܝܬ ܘܦܓܪܢ، ܐܚܢܢ ܫܡܛܚ ܠܦܓܪܐ، ܩܕ ܪܘܚܐ ܕܩܘܕܫܐ ܗܟܡܐ ܓܘ ܚܝܘܬܢ ܒܘܫ ܪܒܐ. ܣܒܒ ܟܡܐ ܕܝܘܚ ܐܣܝܪ̈ܐ ܒܦܘܠܚܢܐ ܕܦܓܪܐ، ܗܘܝܐ ܝܠܗ distraction. ܡܢܫܘܝܚ ܒܣ ܕܪܙܝܐ ܕܐܠܗܐ، ܡܢܫܘܝܚ ܒܣ ܨܠܘܬܐ، ܡܢܫܘܝܚ ܒܣ ܩܠܐ ܕܐܠܗܐ ܓܘܢ. ܐܝܢܐ ܟܡܐ ܕܗܘܚ ܪܚܩܐ ܡܢ ܥܠܡܐ، ܦܘܠܚܢܐ ܕܥܠܡܐ ܘܐܣܝܪ̈ܐ ܒܡܠܬܐ ܕܐܠܗܐ، ܗܝ ܥܕܢܐ ܒܚܙܝܬܘܢ ܓܢܐ ܒܘܫ ܗܘܝܐ ܚܕܝܬܐ ܓܘ ܟܠ ܐܗܘܠ ܩܘܠܐ ܓܘ. ܩܠܐ ܕܥܘܢܝܬܐ ܕܪ̈ܙܐ ܒܣܗܕ̈ܐ ܒܪܝܟܐ: ܟܘܪܣܝܟ ܐܠܗܐ ܠܥܠܡ ܥܠܡܝܢ. ܥܠ ܟܘܪܣܝܐ ܫܘܒܚܐ ܝܬܘ ܒܪ ܡܠܟܐ، ܫܝܢ ܠܥܠܘܠܬܟ، ܬܘܢ ܣܩܠܐ ܬܫܒܘܚܬܐ، ܬܪܡܪܡ ܓܢܣܢ ܒܣܘܠܩܐ، ܘܪܥܝ ܠܢ ܥܡ ܫܠܘܚ̈ܐ. ܬܪܓܙܢ ܗܘܐ ܘܡܛܠ ܥܘܠܢ ܘܡܠܚ ܠܢ ܚܝ̈ܐ ܕܠܥܠܡ. ܐܡܝܢ. ܚܪܬܐ ܐܝܬܠܢ ܥܪܘܒܬܐ ܕܬܪܝ ܕܒܬܪ ܣܘܠܩܐ، ܩܠܘ ܝܠܗ ܗܕܟܐ، ܥܘܢܝܬܐ ܕܐܪܙܐ ܐܚܟܝ ܡܘܬܒܐ. ܚܕܘܬܐ ܒܟܠ ܐܪܥܐ ܐܢܘܟ ܙܘܕ ܡܗܘܙܥ ܘܪܬܝܬܐ ܚܕܬ ܐܢܘܟ. ܒܝܘܡܐ ܕܐܣܬܠܩ ܒܬܪ ܡܠܟܐ ܫܡܝܢܐ ܒܫܘܒܚܐ ܠܘܬ ܐܒܘܟ، ܚܕܘܬܐ ܗܘܬ ܒܫܡܝܐ، ܘܟܪܝܘܬܐ ܒܝܬ ܬܠܡܝ̈ܕܐ ܘܩܠܐ ܕܥܝܪ̈ܐ ܡܝܒܝܢ ܘܘ. ܒܫܝܦܘܪ̈ܐ ܪ̈ܘܚܢܝܐ ܕܦܢܐ ܠܐ ܝܪܬܐ ܠܒܝܬ ܐܒܘܟ. ܘܠܡܪܢ ܫܘܒܚܐ ܘܐܝܩܪܐ ܒܣܘܠܩܐ ܡܘܣܩ ܠܗ ܠܕܗܝ ܨܘܪܬܐ ܘܕܡܝܬܐ ܠܕܗܘ ܚܩܪܐ ܕܐܝܬ ܗܘܐ ܠܗ ܡܢ ܩܕܡܝܬܐ، ܩܡ ܡܣܩ ܠܢ ܕܗܘܐ ܠܢ ܣܗܡܐ ܥܡܗ ܘܩܡ ܡܬܒ ܠܢ ܡܢ ܝܡܝܢܗ ܐܘܦ ܐܚܢܢ ܕܝܬܒܚ ܘܫܩܠܚ ܡܠܟܘܬܐ ܘܗܘܚ ܡܝܪ̈ܬܓܠܐ ܓܘ ܡܠܟܘܬܐ ܕܝܗ ܗܠ ܐܒܕ ܩܐ ܕܐܢܝ ܕܗܡܢܝ ܒܫܡܗ ܘܥܒܕܝ ܪܙܝܘܬܗ ܘܚܝܝ ܠܗ ܕܝܠܗ ܦܝܫܐ ܡܢ ܚܝܘܬܝܗܝ ܒܬܝܒܘܬܐ ܩܐ ܡܫܝܚܐ. ܣܒܒ ܐܚܘܢܘ̈ܬܝ، ܟܠ ܡܢܕܝ ܩܘܝܣܐ ܝܠܗ، ܟܠ ܡܢܕܝ ܐܝܬ ܠܗ ܦܪܩܬܐ ܓܘ ܚܝܘܬܐ. ܬܘܒ ܡܢ ܓܢܘܟ ܘܨܚܨܝ ܓܢܘܟ ܩܕܡ ܕܐܬܐ ܡܪܘܟ ܘܚܙܐ ܠܘܟ ܕܡܝܟܐ، ܩܕܡ ܕܐܬܐ ܡܪܘܟ ܘܚܙܐ ܡܢܘܟ ܠܝܬ ܓܘܗ ܙܝܬܐ، ܩܕܡ ܕܐܬܐ ܡܪܘܟ ܚܙܐ ܠܘܟ ܦܟܝܐ ܡܠܚܐ ܕܝܘܟ ܦܟܝܬܐ ܝܠܗ ܕܠܐ ܝܗܒܐ ܛܥܡܐ، ܩܕܡ ܕܐܬܐ ܡܪܘܟ ܕܚܙܐ ܒܗܪܐ ܕܝܘܟ ܗܘܝܐ ܝܠܗ ܚܫܟܐ. ܪܥܫܚ ܟܠܢ ܘܕܥܪܚ ܠܟܣ ܡܪܢ ܝܫܘܥ ܡܫܝܚܐ ܒܬܝܒܘܬܐ ܫܪܝܪܬܐ. ܛܠܒܚ ܡܢܗ ܕܦܚܠ ܠܢ ܥܠ ܟܠ ܡܢܕܝ ܕܥܒܝܕܐ ܓܘ ܚܝܘܬܢ. ܐܚܘܢܘ̈ܬܝ، ܚܝܘܬܐ ܐܙܢܬܐ ܝܠܗ. ܟܐܢ̈ܐ ܐܢ ܕܝܗܘܘ ܩܕܡ ܡܢܢ، ܟܐܢ̈ܐ ܐܢ ܡܠܟ̈ܐ ܕܚܝܐ ܠܗܘܢ ܒܘܣܡܐ ܘܥܠܡܐ، ܟܠܗ ܩܡ ܕܒܝܩܐ ܝܗܘܘ ܒܐܝܕܬܝܗܝ، ܟܠܗ ܚܫ ܠܗܘܢ ܘܦܝܫ ܠܗܘܢ ܥܦܪܐ، ܘܫܡܝܗܝ ܦܝܫ ܠܗ ܐܚܟܝ ܬܫܥܝܬܐ ܠܐ ܙܘܕܐ ܠܐ ܒܨܘܪܐ. ܡܪܢ ܒܪܟ ܠܘܟܘܢ ܘܗܘܐ ܥܡܘܟܘܢ ܘܕܒܩܚ ܒܕܗܘ ܡܠܟܐ ܫܪܝܪܐ، ܗܘ ܕܝܠܗ ܡܫܝܚܐ ܡܠܟܢ ܘܡܠܟܘܬܢ ܝܠܗ ܡܠܟܘܬܐ ܕܫܡܝܐ، ܠܝܬ ܠܢ ܡܠܟܘܬܐ ܐܚܢܢ ܥܠ ܕܐܝܐ ܐܪܥܐ. ܣܒܒ ܐܡܝܪܗ ܡܪܢ، ܐܡܝܪܗ ܩܐ ܒܒܐ، ܐܡܝܪܗ ܠܐ ܝܢܐ ܡܢ ܕܐܝܐ ܐܪܥܐ، ܘܕܡܓܕ ܝܐ ܡܪܝ ܠܐ ܝܘܚ ܡܢ ܕܐܝܐ ܐܪܥܐ ܘܠܐ ܒܥܝܚ ܡܠܟܘܬܐ ܥܠ ܕܐܝܐ ܐܪܥܐ، ܐܠܐ ܗܒܠܢ ܡܠܟܘܬܘܟ، ܐܝܢܝ ܝܠܗ ܦܝܫܢܬܐ ܗܠ ܐܒܕ، ܘܐܢܬ ܝܘܬ ܡܠܟܐ ܫܪܝܪܐ ܕܡܬܒܬ ܓܢܘܟ ܒܘܬ ܚܛܪ ܛܝܦܘܟ. ܠܐ ܐܝܟ ܕܥܒܕ ܠܗܘܢ ܡܠܟ̈ܐ ܕܥܠܡܐ، ܐܢܝ ܡܘܬܒ ܠܗܘܢ ܛܝܦ̈ܐ ܘܕܓܢܝܗܝ ܒܘܬ ܚܛܪ ܕܫܡܐ ܕܓܢܝܗܝ ܘܡܘܩܛܠ ܠܗܘܢ ܘܡܘܟܦܢ ܠܗܘܢ. ܒܪܝܟܐ ܝܠܗ ܘܣܓܝܕܐ ܝܠܗ ܘܫܟܝܪܐ ܝܠܗ ܫܡܐ ܕܡܪܢ ܘܐܠܗܢ. ܒܘܪ̈ܟܬܐ ܘܛܒ̈ܬܐ ܫܪܐ ܓܘ ܒܬܘܢܘܟܘܢ. ܡܪܢ ܗܘܐ ܥܡܘܟܘܢ. ܐܡܝܢ.